ಶ್ರೀ ಸ್ವರ್ಣಗೌರಿ ಅಷ್ಟೋತ್ತರ ಶತನಾಮಾವಳಿ. ಓಂ ಹ್ರೀಂ ಶಿವಾಯೈ ನಮಃ. ಓಂ ಶ್ರೀ ಮಹಾವಿದ್ಯಾಯೈ ನಮಃ. ಓಂ ಶ್ರೀಮನ್ಮಕುಟಮಂಡಿತಾಯೈ ನಮಃ. ಓಂ ಕಲ್ಯಾಣ್ಯೈ ನಮಃ. ಓಂ ಕಮಲಾರಾಧ್ಯಾಯೈ ನಮಃ. ಓಂ ಕರುಣಾರಸಸಾಗರಾಯೈ ನಮಃ. ಓಂ ಅಂಬಿಕಾಯೈ ನಮಃ. ಓಂ ಅನೇಕ ಸೌಭಾಗ್ಯಧಾತ್ರೇ ನಮಃ. ಓಂ ಆನಂದವಿಗ್ರಹಾಯೈ ನಮಃ. ಓಂ ಈಷಣತ್ರಯ ನಿರ್ಮುಕ್ತಾಯೈ ನಮಃ. ಓಂ ಹೃತ್ಸರೋರುವಾಸಿನ್ಯೈ ನಮಃ. ಓಂ ಆದ್ಯಂತರಹಿತಾಯೈ ನಮಃ. ಓಂ ಅನೇಕಕೋಟಿಭಾಸ್ಕರವಲ್ಲಭಾಯೈ ನಮಃ. ಓಂ ಈಶ್ವರೋತ್ಸಂಗನಿಲಯಾಯೈ ನಮಃ. ಓಂ ಈತಿಬಾಧಾವಿನಾಶಿನ್ಯೈ ನಮಃ. ಓಂ ಇಂದಿರಾಪತಿಸಂಸೇವ್ಯಾಯೈ ನಮಃ. ಓಂ ಈಶ್ವರಾರ್ಥಶರೀರಿಣ್ಯೈ ನಮಃ. ಓಂ ಲಕ್ಷ್ಯಾರ್ಥರೂಪಾಯೈ ನಮಃ. ಓಂ ಲಕ್ಷೀಶಬ್ರಹ್ಮೇಶಾಮರಪೂಜಿತಾಯೈ ನಮಃ. ಓಂ ಉತ್ಪತ್ತ್ಯಾದಿವಿನಿರ್ಮುಕ್ತಾಯೈ ನಮಃ. ಓಂ ಹಾನಿವೃದ್ಧಿವಿವರ್ಜಿತಾಯೈ ನಮಃ. ಓಂ ಸರ್ವೇಶ್ವರ್ಯೈ ನಮಃ. ಓಂ ಸರ್ವಲಭ್ಯಾಯೈ ನಮಃ. ಓಂ ಸರ್ವಲೋಕಸುಂದರ್ಯೈ ನಮಃ. ಓಂ ಕಾಮಾಕ್ಷ್ಯೈ ನಮಃ. ಓಂ ಕಾಮದಾತ್ರೇ ನಮಃ. ಓಂ ಕಾಮೇಶಾಂಕನಿವಾಸಿನ್ಯೈ ನಮಃ. ಓಂ ಹರಾರ್ಧದೇಹಾಯೈ ನಮಃ. ಓಂ ಕಲ್ಹಾರಭೂಷಿತಾಯೈ ನಮಃ. ಓಂ ಹರಿಲೋಚನಾಯೈ ನಮಃ. ಓಂ ಲಲಿತಾಯೈ ನಮಃ. ಓಂ ಲಾಕಿನೀಸೇವ್ಯಾಯೈ ನಮಃ. ಓಂ ಲಬ್ಧೈಶ್ವರ್ಯಪ್ರವರ್ತಿನ್ಯೈ ನಮಃ. ಓಂ ಓಂಕಾರಪದ್ಮನಿಲಯಾಯೈ ನಮಃ. ಓಂ ಹ್ರೀಂಕಾರಾರ್ಣವಕೌಸ್ತುಭಾಯೈ ನಮಃ. ಓಂ ಸಮಸ್ತಲೋಕಜನನ್ಯೈ ನಮಃ. ಓಂ ಸರ್ವಭೂತೇಶ್ವರೈಶ್ವರ್ಯೈ ನಮಃ. ಓಂ ಕರೀಂದ್ರಾರೂಢಸಂಸೇವ್ಯಾಯೈ ನಮಃ. ಓಂ ಕಮಲೇಶಸಹೋದರ್ಯೈ ನಮಃ. ಓಂ ಲಕ್ಷಗಾಘೋಷಾಂಭಾಯೈ ನಮಃ. ಓಂ ಸರ್ವೇಶಾನನಪಂಕಜಾಯೈ ನಮಃ. ಓಂ ಹ್ರೀಂಕಾರಪದಸಂವಾಚ್ಯಾಯೈ ನಮಃ. ಓಂ ಹ್ರೀಂಕಾರಬಿಂದುಲಕ್ಷಿತಾಯೈ ನಮಃ. ಓಂ ಏಕಾಕ್ಷರ್ಯೈ ನಮಃ. ಓಂ ಏಕರೂಪಾಯೈ ನಮಃ. ಓಂ ಐಶ್ವರ್ಯಫಲದಾಯಿನ್ಯೈ ನಮಃ. ಓಂ ಗಾಯತ್ರೈ ನಮಃ. ಓಂ ಗಿರಿಜಾಕನ್ಯಾಯೈ ನಮಃ. ಓಂ ಗೂಢಾರ್ಥಬೋಧಿನ್ಯೈ ನಮಃ. ಓಂ ಚಂದ್ರಶೇಖರಾರ್ಧಾಂಗ್ಯೈ ನಮಃ. ಓಂ ಚೂಡಾಮಣಿವಿಭೂಷಿತಾಯೈ ನಮಃ. ಓಂ ಜಾಜೀಚಂಪಕಪುನ್ನಾಗಕೇತಕೀಕುಸುಮಾರ್ಚಿತಾಯೈ ನಮಃ. ಓಂ ತನುಮಧ್ಯಾಯೈ ನಮಃ. ಓಂ ದಾನವೇಂದ್ರಸಂಹರ್ತ್ರೈ ನಮಃ. ಓಂ ದೀನರಕ್ಷಿಣ್ಯೈ ನಮಃ. ಓಂ ಸ್ವಧರ್ಮಪರಸಂಸೇವ್ಯಾಯೈ ನಮಃ. ಓಂ ಧನಧಾನ್ಯಾಭಿವೃದ್ಧಿದಾಯೈ ನಮಃ. ಓಂ ನಾರಾಯಣ್ಯೈ ನಮಃ. ಓಂ ನಾಮರೂಪವಿವರ್ಜಿತಾಯೈ ನಮಃ. ಓಂ ಅಪರಾಜಿತಾಯೈ ನಮಃ. ಓಂ ಪರಮಾನಂದರೂಪಾಯೈ ನಮಃ. ಓಂ ಪರಮಾನಂದದಾಯಿನ್ಯೈ ನಮಃ. ಓಂ ಪಾಶಾಂಕುಶಾಭಯವರವಿಲಸತ್ಕರಪಲ್ಲವಾಯೈ ನಮಃ. ಓಂ ಪುರಾಣಪುರುಷಸೇವ್ಯಾಯೈ ನಮಃ. ಓಂ ಪುಷ್ಪಮಾಲಾವಿರಾಜಿತಾಯೈ ನಮಃ. ಓಂ ಫಣೀಂದ್ರರತ್ನಶೋಭಾಢ್ಯಾಯೈ ನಮಃ. ಓಂ ವಿಕ್ರಮಸಂಹೃಷ್ಟಾಯೈ ನಮಃ. ಓಂ ಬಿಂಬೋಷ್ಟ್ಯೈ ನಮಃ. ಓಂ ಬಿಲ್ವಪೂಜಿತಾಯೈ ನಮಃ. ಓಂ ಬಿಂದುಚಕ್ರೈಕನಿಲಯಾಯೈ ನಮಃ. ಓಂ ಭವಾರಣ್ಯದವಾನಲಾಯೈ ನಮಃ. ಓಂ ಭವಾನ್ಯೈ ನಮಃ. ಓಂ ಭವರೋಗಘ್ನೈ ನಮಃ. ಓಂ ಭವದೇಹಾರ್ಥಧಾರಿಣ್ಯೈ ನಮಃ. ಓಂ ಭಕ್ತಸೇವ್ಯಾಯೈ ನಮಃ. ಓಂ ಭಕ್ತಿಗಮ್ಯಾಯೈ ನಮಃ. ಓಂ ಭಾಗ್ಯವೃದ್ಧಿಪ್ರದಾಯೈ ನಮಃ. ಓಂ ಭೂತಿದಾತ್ರೇ ನಮಃ. ಓಂ ಭೈರವಾದಿಸಂವೃತಾಯೈ ನಮಃ. ಓಂ ಶ್ರೀ ಮಹೇಶ್ವರ್ಯೈ ನಮಃ. ಓಂ ಸರ್ವೇಷ್ಠಾಯೈ ನಮಃ. ಓಂ ಶ್ರೀ ಮಹಾದೇವ್ಯೈ ನಮಃ. ಓಂ ತ್ರಿಪುರಸುಂದರ್ಯೈ ನಮಃ. ಓಂ ಮುಕ್ತಿದಾತ್ರೇ ನಮಃ. ಓಂ ರಾಜರಾಜೇಶ್ವರ್ಯೈ ನಮಃ. ಓಂ ಭಾವರೂಪಾಯೈ ನಮಃ. ಓಂ ವಿಶ್ವಮೋಹಿನ್ಯೈ ನಮಃ. ಓಂ ಶಾಂಕರ್ಯೈ ನಮಃ. ಓಂ ಶತ್ರುಸಂಹರ್ತ್ರೈ ನಮಃ. ಓಂ ತ್ರಿಪುರಾಯೈ ನಮಃ. ಓಂ ತ್ರಿಪುರೇಶ್ವರ್ಯೈ ನಮಃ. ಓಂ ಶಾರದಾ ಸಂಸೇವ್ಯಾಯೈ ನಮಃ. ಓಂ ಶ್ರೀಮತ್ಸಿಂಹಾಸನೇಶ್ವರ್ಯೈ ನಮಃ. ಓಂ ಶ್ರೀಮನ್ಮುನೀಂದ್ರ ಸಂಸೇವ್ಯಾಯೈ ನಮಃ. ಓಂ ಶ್ರೀಮನ್ನಮರನಾಯಿಕಾಯೈ ನಮಃ. ಓಂ ರಾಜರಾಜೇಶ್ವರ್ಯೈ ನಮಃ. ಓಂ ಶ್ರೀ ಸ್ವರ್ಣಗೌರ್ಯೈ ನಮಃ. इति श्री स्वर्णगौरी अष्टोत्तरशतनामावली।